ሰላመትና ትከበቶ ትረይም ወቅሩብ እንደ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ አትሌኮ አክባር እቀድም እግልኩም ወአሰልፍ ለዐባይ አርእሱም። እትሓዳት ርያደት ኤርትርያ ሙእተመራቱ ሰርግል ሀላ። ለሳግም ባልዒን እግል አብደዮት ለሰደ ተእሂል ተህየባ። ኤርትርዪን ስካን ግብለት ሶዳን ተበሩዓቶም ለአተላሉ። እት ፈረንሳ ወሱቅ ማህየት ለጠልብ አብጠሮት ሽቅል አንበተ። አውስትራልያ ወሲንጋፖር እትፋቅ ክሰት ረአስማል ፈርመየ። እት መትለማማድ ለዐለት ሐተ ጥያረት ሐርብ ሩስያ ወድቀት። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ሙፈወድየት ዓዳት ወርያደት ኤርትርያ መትሐያብ እግል ዐቦት ርያደት ሐንቴ ለትብል ስቅራት ማለ 17 ኦክቶበር እተ ሽቅል ናይላ ጸንሐ እትሓዳት ርያደት ሙእተመር እት አስመራ ሰርግል ህሌት። እት መክሰቲ ለእብ እትሓድ ኩረት ቮሊቦል እንደ አንበታ፣ እት እትሓድ ባድሚንተን ለተላለ በርናምጅ ሙፈወድ ዓዳት ወርያደት ሰፊር ዘመደ ተክሌ፣ ሀደፍ ለሙእተመር ወራታት አርበዕ ሰነት እንደ ቀየምከ አፍካር ሐዲስ እግል ቀደሞት ክምሰል ተአከደ። እተ ሙፈወድየት መስኡል መታብዐት ልጃን ኦሎምፒክ፣ ፓራሎምፒክ ወእትሓዳት ወጠን ኮሎኔል ሰለሙን ሲሞ ህዬ፣ ንቃሽ ፋይሕ እንደ ገአ ኤታን እግል ልፍገር መሻርከት እግል ልጅሀዶ ትፋና። መሻርከት ህዬ እብ ሩአሳእ ወመስኡሊን ማልየት ክልኤ ለእትሓዳት እታ ለቀርበ ተቅሪር ፈኒ ወማሊ እንደ ሀድገው ኤታን እንደ አፍገረው አትመመው። እምበል እሊ፣ ልጅነት ሕርያን ዓም መጋይስ ወመምርሕ ሐዲስ አግቡይ ሙእተመራት ወሕርያናት ለከስስ ተውድሕ ቀደመት ወንቃሽ ገብአቱ። እት ደንጎባ እት ሰልጠት ናይለ ጸንሐው ተረት ወሐምዴ ሸሃዳት ተህየባ። ለሙእተመር ዮም 18 ኦክቶበር እት እትሓዳት ቴኒስ ወጣውለት ወአርድ ትሉሉይ ወዐለ። እት ድዋር ወእት ሐርስ እብ ፍንቱይ መደረት ለወደ ለሳግም ባልዒን እግል አብደዮት ለሰደ ተእሂል ምን ዮም 10 እስክ 15 ኦክቶበር እት ባሩንቶ ተህየበ። ሀደፍ ናይላ እግል 32 ምን ለትፈናተ አካናት ለአቅሊም ለትፋገረው ምኤምረት ዳፍዖት ብቅል ለተህየበ ተእሂል፣ ለባልዒን እብ ቀሊሉ እግል ፈረጎት ወራቀቦት ለሰደ ክምሰልቱ መመቅረሓይ ለተእሂል አሰይድ ኤፍሬም ዑቅባዝጊ ሐበረ። ለተእሂል ኑዕ ወጠባይዕ ባልዒን፣ ድራሰት ወሓለፎት ሐብሬ፣ መትነፍዖት አላት ዳፍዖት ባልዒን፣ ደማነቱ ወመደረቱ ለከስስ ቱ። መስኡል ቅስም ለሳግም ባልዒን አሰይድ ቴድሮስ ሲሞ እብ እንክሩ፣ መደረት ባልዒን እግል ዳፍዖት ተእሂል ምህም ክምሰልቱ እንደ አሸረ፣ ደረሳ ለእሉ ደርሰው እት ብዕዳም እግል ለሓሉፎ ትላከ። እት ፈርዕ ክዳማት አቅሊም ጋሽ ባርካ መስኡል ቅስም መራቀበት ርዝቅ ብቅል አሰይድ አብርሃሌ ሀይለሚካኤል ህዬ፣ ምህንይን እት መትነፍዖት ድድ ባልዒን እብ ሰበት ለወድዎ መደጋግ ደርስ እንደ ሀበ መደጋግ ክምሰል ለአትሐዘ ወምህም ክምሰልቱመ አከደ። እት ሙዴርየት ግንዳዕ እዳረት ደዋይሕ ነፋሲት ለሀላ መርከዝ ዓፍየት ምስል ደዓም እት ልትቃረን እት ደማነት ደሐን እም ወጅና እብ 95 ምእታይት ዐቦት ክምሰል አከደ ትሸርሐ። መስኡል መርከዝ ዓፍየት ነርስ መልአከ ወልደገብርኤል ለዐውቴ ተዕቢያት ወተእሂል ለከልቀቱ ፈዛዐት ክምሰል ተአሸረ፣ ዕልብ እስብዳልየት ለመጽኦ ምዋጥኒን እማት ወዐመሲ እብ ፍንቱይ ወስክ ክምሰል ሀለ ወደሐ። ለመርከዝ ካፈ አላት፣ አድውየት ወሐካይም ሰበት ቡ፣ ክምሰል ቡ እንደ አሸረ ሄን፣ መራዐየት እም ወጅና፣ መታብዐት ቀደም ወግረ ወሊድ፣ ክታበት፣ ምርመራ ደም ወሱከሪ፣ ላቦራቶሪ ወፈርሜሸት ክምሰል ቡ አሸረ። ዓፍየት መጅተማዕ እግል አድመኖት፣ ነዳፈት ድዋር፣ ተውዝዕ ላሙሴት ወብዕድ ክምሰል ገብእመ አከደ። ስካን እብ እንክሮም ዓፍየቶም ሰኒ ክም ህሌት ወአምሮም እት ለኢለዐዴ ሕማማት ለዐቤ ክምሰል ሀላመ ሸርሐው። መርከዝ ዓፍየት ነፋሲት ምን ዐድ ሮሶ ወለዓይተን ክላ ለመጽአውመ ክዳማት ለህይብ። እት ሙዲርየት ስነይ ለልትረከብ አርበዕ መአሰሳት ተዕሊም ስዋገት መኪነት ሩኸስ ምን ቅሩብ እግል ልርከቦ ክምሰል ሰደ ሀላ ስካን አከደው። መስኡለት ቅስም ሊቼንሰት ወተስጂል አሰይዳ ሮዚና ተስፋይ፣ ዘባይን አስክ ባርንቶ ከረን ወአስመራ ገይሶ ክም ዐለው፣ አዘ ላኪን ምኑ ክምሰል አባረው አከደት። ለናይ ካልኣይ ወሳልሳይ ደረጀት ስዋገት ለሀይባ መአሰሳት፣ እምበል ሩክሰት ገብእ ለዐላ ሰወጎት ወብቆት ትራፊክ ክምሰል ለአነቅስመ አፍሀመት። ስዋገት ምስል ደሐን ወሐያት ሰበት ትጻበጥ ለመአሰሳት መራቀበት ክምሰል ገብእ እተን ለአሸረት አሰይደ ሮዚና፣ ለኢራትዕ ደርስ ዶል ልትርኤ እግላ ቅስም እግል ልትሐበር አትፋቀደት። ሙደርሲን ለመአሰሳት ህዬ፣ ለመአሰሳት በክት ሽቅል ክም ከስታ እንደ አሸረው፣ አክትበት ስዋገት እብ ዐረቢ እግል ልዳለ ትላከው። ደረሰ ህይ እት ሙዴርየቶም ካልኣይት ደረጀት መርመራ ዕንታት ምንመ ሀላ፣ እግል ሳልሳይት ደረጀት ላኪን ባርንቶ ክምሰል ገይሶ ወእረይ ተካሊፍ ገብኦ ክምሰል ህለው እንደ አሸረው ሐል እግል ልትረከብ ትላከው። ኤርትርዪን ስካን ግብለት ሶዳን፣ ዓፍየት ወደሐን እም ቀደም ኩሉ ሐንቴ ለትብል ስቅራት ኮቪድ 19 እግል ካፍሖት ተበሩዓት ለአተላሉ ህለው። ለመዋጥኒን እት ሳብዓይት ደውረት ተበሩዓት 109,812,012 ዶላር አሜሪካ፣ 17,190,550 ፓውንድ ግብለት ሱዳን ክምሰል ትበረዐው ምን ሰፋረት ኤርትርያ እት ጁባ ለትረከበት ሐብረ አፍሀመት። እት ሰቡዕ ደውረት ሄኔ 879,722 ዶላር አሜሪካ ወ52,289,350 ፓውንድ ግብለት ሱዳን ክምሰል ብሩዓም ህለው ተአመረ። እት ሙዴርየት ዐዲ ቀይሕ ስካን እዳረት ዳሕየት ዐዲ ለጂ ምን ዐዲ ቀይሕ አስክ ዐዶም ለተአተ 13 ኪሎ ሜትር ጽርግያ ረድምየት እብ ኬዋ ለአሰኑ ህለው። ለቀደም ክልኤ ወርሕ አንበታ ሽቅል እብ ስካን አሸረ፣ ዐዲ ለጂ ወቀርን መዓር ልትሸቀ ክም ሀላ መመቅረሐ ሽቅል ለእዳረት ዳሕየት አሰይደ ዝያዳ ዘርኦም ሸርሐት። መመቅረሐ ሽቅል ለሙዴርየት አሰይድ ኪሮስ ገብረማርያም ሄኒ፣ ለጽርግያ ሐል አሳሲ እግል ልርከብ ሰዳይት ማሽኔሪ እግል ክምሰል ለአትሐዘ ትላካ። እብ ድንክር እተ ሐልፋ ወርሕ እት እዳረት ዳሕየት ዐዲ ለጂ፣ ቀርያት አሸራ ወጽዳዕ እብ ኬዋ 100 ምትር አሸረዓት ወ300 ምትር አክረት ክምሰል ሸቀ፣ እት ጨዓሎ ሄኒ ዝያድ 140 ምትር አርድ ክምሰል ትሳዋ ተአመረ። ሐቆ እላ መትዐደይት ሙሲቀት ሐጫር፣ አክባር ካርጅ። እት ፈረንሳ፣ እብ መሓብር ሽቅል ለትነዘመ ወሱቅ ማህየት ለጠልብ አብጠሮት ሽቅል ዮም 18 ኦክቶበር እት ኩላ ለዐድ አንበታ። እባ በጢር ሽቅል፣ ክዳማት ዓፍየት፣ ተዕሊም፣ መዋሰላት ወብዕድ ዕጡል ክም ሀላ ወአቀሎት ነብራ ወዓፍሽት እግል ልሰብብ ክምሰል ቀድር መተቅብለት ለአሽሮ። ለሸቃላት ዐዶም ምስል ልትረአ ለሀለ ቀሎት ዐውል ለናስብ ወሱቅ ማህየት ቶም ለጣልቦ። እት ፈረንሳ ሌጣ እንዴ ገብእ፣ እት ብዝሓት ድወል ኤሮጳ ወአሜሪካመ አሴራር ገብእ ክምሰል ሀላ ልትአመር። ድወል ምውዳቅ ጸሓይ ሐርብ ዩክሬን እንደ አትመሳመሰያ፣ እት ረአስ ሩስያ ለወደያሁ መነዕ፣ እት ጠለባት አሳሲ ወእብ ፍንቱይ እት ጣቀት ቀሎት ዐውል ስቡብ እተን ክምሰል ሀላ ልትሐበር። አውስትራልያ ወሲንጋፖር አደቀቦት ክስአት ረአስ ማል አክደር ለከስስ እትፋቅ ማል 17 ኦክቶበር ፈርመያ። ለእት መዲነት ካምቤራ አውስትራልያ ለትበጸሐ እትፋቅ እቅትሳድ ሌጣ እንዴ ገብእ፣ ሓለት ጀው እት ካፍሖትመ ተረት ክምሰል ወደ ሩአሳእ ውዘራእ ክልኤ ለደውለት ሐበረው። ርኢስ ውዘራእ አውስትራልያ አንቶኒ አልባኔዝ ለእትፋቅ እግል ልሕጠጥ ዐዱ ክምሰል ትከድም ወሲንጋፖርመ ሕድ ለትሸብህ ምስዳር እግል ትንሳእ ክምሰል ወጅብ አከደ። አውስትራልያ ተቅይር ጀው ወጋዝ ስሙም እግል ትክረዕ እተ መጽእ 10 ሰነት ለልትሸቀ እግሉ ናይ በላይን ዶላር ክስአት ረአስ ማል ክምሰል ትወዴ ቀደም እለ ክምሰል ሐበረት ልትፈቀድ። ማለ 17 ኦክቶበር እት መትለማማድ ለዐለት ሐቴ ጥያረት ሐርብ ሩስያ ሰበቡ እባ ኢተአመራ ክምሰል ወድቀት ወ13 ነፈር ክም ሞተው ተአመረ። እታ እት ግብለት ሩስያ እታ ትትረከብ መዲነት የስክ ለወድቀት ሱ 34 ለኖዓ ጥያረት እት ረአስ አብያት ሰከን ክምሰል ወድቀት ሰብ መዝ ሩስያ እንደ አሸረው፣ ለበዝሐው አረይ ስካን ለአብያት ክምሰልቶም አከደው። እባ ብቆት 19 ብዕዳም ክምሰል ተሓከረው ወሰበቡ ፈን እግል ልግባእ ክምሰል ቀድር ልትቀየም። እባ ብቆት ወህቱ ለሰበበዩ ነድ እት መምተለካትመ ደማር ክምሰል ጀራ ልትሸረሕ። አርእስ አክባር ድግማን። እትሓዳት ርያደት ኤረትርያ ሙእተመራቱ ሰርግል ሀላ። ኤረትርዪን ስካን ግብለት ሶዳን ተበሩዓት ለአተላሉ። እት ፈረንሳ ወሱቅ ማህየት ለጠልብ አብጠሮት ሽቅል አንበታ። አውስትራልያ ወሲንጋፖር እትፋቅ ክስአት ረአስ ማል ፈርመያ። እት መትለማማድ ለዐለት ሐቴ ጥያረት ሐርብ ሩስያ ወድቀት። ሓይሳም መሕበርና አክባር እብ ዓመት እትለ። እትላ እቱማም ህሌነ፣ ምስላ ታርፍ ለሀላ በራምጃትና ንሓድገኩም።